सच्चिदानंद परब्रह्म महिमा श्री गुरु को नामो आमर फुंदारुति अन्य नहीं रोगारो जहाँ चाहूतिले ताहा मिलु अभी खोला होई जीवनार अलेख महिमा मथार ठाकुर अटंती मो प्राण गुरु तांको करुणारु सकल मिलिब लेखा होइछि गुरु सच्चिदानंद परब्रह्म महिमा उल्लेख उपस्थित आमर समस्त ज्ञानी मानी सुज्ञानी पंडित वर्ग मंडली आमर मातृ समाज मातृवर्ग मंडली पितृ समाज पितृवर्ग मंडली समस्त उपस्थिति आज अमलीपाली ग्राम अखंड ब्रह्मयज्ञर किछि संक्षिप्त भाव में वर्णित करने जाऊँगी कहिबारे किछि त्रुटि भूल थिले क्षमा देवे सच्चिदानंद परब्रह्म महिमा उल्लेख घट भेद कथा रे बड़वारता एका अंग हेले जाई क्षीर नीर ठारू अधिक विरति मन मिसाइले मन मिसाइले हे मोर जगत भगत आबाल बुध बुद्धिता बालक बालिका पिता माता ज्ञानी मानी सुज्ञानी पंडित वर्ग मंडली आज अखंड ब्रह्मयज्ञ अखंड ब्रह्म को खंड न्याय कले अंगे पड़े मोर माद ये जो अखंड ब्रह्मयज्ञ अखंडवती देखुंती जो ब्रह्मज्योति देखुंती आपण मैंने देखुंती जेते बेले संध्या 6 घंटा समय आमर यही अखंड ब्रह्मध्वनि प्रारंभ हो संध्या 6 घंटा समय अखंड ध्वनि आमर प्रारंभ होटा ब्रह्मध्वनि कहती आउटा जेते बेले ध्वनि प्रारंभ होते बेलू अधा स्वर्ग देवता माने उपस्थित अच्छा यहाँ आपण मान विश्वास अच्छी कि नहीं किंतु सत्य कहूँ अधा स्वर्ग देवता माने उपस्थित होती जिते बेले ब्रह्मध्वनि प्रारंभ हो देवगण माने आसी देखा प्रभु को दर्शन करने मन रखु उत्तर पार्श्व आमर त्रेता जीवन भगवान राम भगवान जी की दुष्ट को दलन सत्थ को पालन करने से गोलिक वस्त्र पिंधि दुष्ट दलन माना ग्रहण करी माने पतित पावन माना ग्रहण करी पतित मान को उद्धार करने राम भगवान से गोलिक वस्त्र पिंधि राम सहित लक्ष्मण एवं सीता जो आमर त्रेता युगर भगवान राम भगवान भक्त मान उपस्थित अच्छा प्रभु को दर्शन करने भक्त मान हेले कपिबल माने जो आमर कपिबल जोटा से माने राम ताली द्वारा अलेख महिमा भजन करने आसी जेते बेलू संध्या 6 घंटा उपस्थित अच्छा देखो पूर्व दिगरे जो 5 गोटी कलश अच्छी एटा पूर्व दिगरे 5 गोटी कलश जो अच्छी 5 गोटी कलशर माने एटा पूर्व दिगरे द्वापर युगर भगवान श्री कृष्ण भगवान द्वापर युगर भगवान भक्त मान हेले गोपी गोपांगना मान को नहीं से उपस्थित अच्छा से प्रभु को दर्शन करने मुरली स्वर्ण द्वारा अलेख भजन कर मन रखु यहाँ दक्षिण दिग
এই অখণ্ডবতী যে চলুছি এইটা দক্ষিণ দিগ। এই দক্ষিণ দিগরে চারি যুগর ভক্ত মানে এଠି মিশ্রিত অଛନ୍ତି। সত্য যুগর ভগবানଙ୍କର ভক্ତ କିଏ? এই পশ্চিম দিগরে নরসিংহ ভগবান, ତାଙ୍କର ଭକ୍ତ ମାନେ ହେଲେ ଋଷି ମୁନି ମାନେ, ସେମାନେ ଗିରି ଖଣ୍ଡାରୀ ଦ୍ୱାରା ଅଲେଖ ଭଜନ କରି ଚାଲିଛନ୍ତି। ଆଉ এই ଦକ୍ଷିଣ ଦିଗରେ ଜଗନ୍ନାଥ, କଲି ଯୁଗର ଭଗବାନ ହେଲେ ଜଗତର ନାଥ ଜଗନ୍ନାଥ। ଆପଣମାନଙ୍କର ଏଇ ଛତିଶଗଡ଼ ଭାଷାରେ କଣ କହନ୍ତି? କାହିଁ କାହିଁ କୋଉଠି ଅଛି, କୋଉଠି ଯିବୁ? ଜଗନ୍ନାଥ ପୁରୀ ଜଗନ୍ନାଥ ପୁରୀ ଜଗନ୍ନାଥ ପୁରୀ। ତାହେଲେ ଜଗନ୍ନାଥ ଭଗବାନ କଲି ଯୁଗର ଭଗବାନ ହେଲେ ବି ଏଥିରେ ସତ୍ୟ ଯୁଗର ଭଗବାନ ନରସିଂହ ଭଗବାନ ଏଠି ଉପସ୍ଥିତ ଅଛନ୍ତି। ତ୍ରେତୟା ଯୁଗର ଭଗବାନ ରାମ ଭଗବାନ ସମେତ ଉପସ୍ଥିତ ଅଛନ୍ତି। ଦ୍ୱାପର ଯୁଗର ଭଗବାନ କୃଷ୍ଣ ଭଗବାନ ସମେତ ଅଛନ୍ତି। କାହିଁକି? ଏଇଟା କଲି ଯୁଗ। ଏ କଲି ଯୁଗରେ ଧର୍ମ ଉଦିତ ଅନ୍ୟରେ ନାହିଁ ନା ପାର, ଗତି ମୁଗତି ସମ୍ପତ୍ତି ବରାବତ ନିଷ୍ଠାରେ ବଜ୍ରର ଗାର। ତାହେଲେ এই কলি যুগরে চারি যুগর ভক্ত মানে এই দিগরে উপস্থিত অଛନ୍ତି। এই কলি যুগরে সত্য যুগর নরসিংহ ভগবান, ତାଙ୍କର ଭକ୍ତ ଋଷିମୁନି ମାନେ ହେଲେ। ତ୍ରେତୟା ଯୁଗର ରାମ ଭଗବାନ, ତାଙ୍କର ଭକ୍ତ କପିବଳ ହେଲେ। ଦ୍ୱାପର ଯୁଗର ଭଗବାନ ଶ୍ରୀକୃଷ୍ଣ ଭଗବାନ, ତାଙ୍କର ଭକ୍ତ ମାନେ ହେଲେ ଗୋପୀ ଗୋପାଙ୍ଗନା ମାନେ। ସମସ୍ତେ ଏହି କଲି ଯୁଗରେ ଅଛନ୍ତି। ଅର୍ଥାତ୍ ଏଇ ରାଇଟ୍ ସାଇଡ୍, ଏଇ ଦକ୍ଷିଣାଞ୍ଚଳ, ଏଇ ଅଖଣ୍ଡବତୀ ଯୋଉ ରହୁଛି ଏହି ଅଞ୍ଚଳରେ ସେଇ ଆମର ଚାରି ଯୁଗର ଭକ୍ତ ଭଗବାନ ମିଳିତ ଅଛନ୍ତି କଲି ଯୁଗରେ। ତେଣୁ ଆପଣ ମାନେ ଆମେ ଯେତିକି ଅଛୁ ଏଠି, କିଏ ରାମ ଭଜୁଛି, କିଏ କୃଷ୍ଣ ଭଜୁଛି, କିଏ ଜଗନ୍ନାଥ ଭଜୁଛି, କିଏ ଦ୍ୱାପର ଯୁଗର କୃଷ୍ଣ ଭଗବାନଙ୍କୁ ଭକ୍ତି କରୁଛି, ତ କିଏ ନରସିଂହ ଭଗବାନଙ୍କୁ ଭକ୍ତି କରୁଛି। ତେଣୁକରି ଏଇ ଅଖଣ୍ଡ ବ୍ରହ୍ମଯଜ୍ଞ ପରିସମାପ୍ତି ପରେ ଯେତେବେଳେ ପଣା ଭୋଗ ତିଆରି ହେବ, ବଲି ଭୋଜା ଦିଆଯିବ, ସେତେବେଳେ এইটা এই ভজନରେ লেখিଛନ୍ତି বজাই অনন্ত তালি হরি বল হুল। চারি যুগর ভক্ত মানে হইଛନ୍ତି মেলি, চারি যুগর ভক্ত মানে হইଛନ୍ତି মেলি। ভরে ভীম রাখিত অনুসরি পাদ ধুলি, বজাই অনন্ত তালি হরি বল হুল। সচিদানন্দ পরব্রহ্ম মহিমা লেখ অনুসরি পাদ ধুলি। ଯୋଉ ଅଭୟ ପାଦ ଯାହାକୁ ଆପଣ ଅନୁସରନ୍ତି, ସେଇ ପାଦର ଧୂଳିକୁ ଯଦି ଆପଣମାନେ ଅନୁସରଣ କରିବେ ଆପଣଙ୍କ କୌଣସି ଫଳ ରହିବ ନାହିଁ। ଏଇଟା ଅଭୟ ପାଦ। ସାରା ବିଶ୍ୱ ବ୍ରହ୍ମାଣ୍ଡରେ ଯେତିକି ଆପଣ ଭୂମି ଦେଖୁଛନ୍ତି, ସବୁ ସ୍ଥାନରେ ପ୍ରଭୁଙ୍କର ଅଭୟ ପାଦ ପଡ଼ିଯାଇଛି। କାହାର ପାଦ ପଡ଼ିଛି? ନାଇଁ, ପ୍ରଭୁଙ୍କର ଅଭୟ ପାଦ। ତେଣୁ ସେଇ ଧୂଳିକୁ ଯୋଉମାନେ ଚାରି ଯୁଗର ଭକ୍ତ ମାନେ ହୋଇଛନ୍ତି ନେଲି, ଭଣେ ଭୀମ ଅରକ୍ଷିତ ଅନୁସରି ପାଦ ଧୂଳି। ସେଇ ପ୍ରଭୁଙ୍କର ଅଭୟ ପାଦର ଧୂଳିକୁ ସମସ୍ତେ ଆଶ୍ରିତ କରି ଆଶା କରି ଆଜି ଚାରି ଯୁଗର ଭକ୍ତ ଭଗବାନ ସମସ୍ତେ ଉପସ୍ଥିତ ଅଛନ୍ତି। ଆଉ এই মাতৃবর্গ মন্ডলী এই পিতৃবর্গ মন্ডলী সমস্তে সেই সময়ে যেতেবেলে প্রভাত ହେବ, ପୁଣା ଭୋଗ ଅର୍ପଣ କରାଯିବ, ସେତେବେଳେ ଦେବଗଣ ମାନେ ମଧ୍ୟ ଚଲିଯିବେ। ପ୍ରସାଦ ଗ୍ରହଣ କରି ଦେବଗଣ ମାନେ ସ୍ୱର୍ଗକୁ ଚାଲିଯିବେ। ତ୍ରେତୟା ଯୁଗର ଭଗବାନ ଭକ୍ତ ମାନେ ଚାଲିଯିବେ, ଦ୍ୱାପର ଯୁଗର ଭକ୍ତ ଭଗବାନ ମାନେ ଚାଲିଯିବେ, ଆଉ ସତ୍ୟ ଯୁଗର ଭଗବାନ ଭକ୍ତ ମାନେ ମଧ୍ୟ ଚାଲିଯିବେ। ଆଉ ଏ ଦକ୍ଷିଣ ଦିଗରେ ଯୋଉ ଅଛନ୍ତି ଚାରି ଯୁଗର ଭକ୍ତ ମାନେ ଏବଂ ଭଗବାନ ଗିନି ଖଞ୍ଜଣି ଢୋଲ ମୋତାଲ ଇତ୍ୟାଦି ଯାହା ଭଜନ କରୁଛନ୍ତି, ତାକୁ ବାଦ୍ୟମାନଙ୍କୁ ନେଇକି ମହା ଭଜନ କରୁଥିବା ସମସ୍ତେ ଚାଲିଯିବେ। ତେଣୁ ସେଇ ଅଭୟ ପାଦକୁ ଯୋଉମାନେ ଆଶା କରିଛନ୍ତି, ଆମର ଉପସ୍ଥିତ ପିତାମାତାଙ୍କୁ ମୁଁ ଅନୁରୋଧ କରୁଛି, ସମସ୍ତଙ୍କୁ ଆପତ୍ତି କରୁଛି, ନିବେଦନ କରୁଛି ଯେ ସେଇ ଅଭୟ ପାଦ କାହାକୁ କୁହନ୍ତି? ବନ୍ଦନା ପାଦ ପଦ୍ମକୁ ধ্যাই রূপানন্দকু, ধ্যাই স্বামী কোরকু। বন্দনা পাদ পদ্মকু।
କରୁଛନ୍ତି କର୍ମ ମାନ ପିତା ମାତାଙ୍କ ବିଧାନ କରୁଛନ୍ତି କର୍ମ ମାନ ପିତା ମାତାଙ୍କ ବିଧାନ ଉଦୟସ୍ତ ଦର୍ଶନ ହେବି ଚৌଷଠି ବନ୍ଧକୁ ବନ୍ଦନା ପାଦ ପଦ୍ମକୁ ସଚିଦାନନ୍ଦ ପରବ୍ରହ୍ମ ମହିମା ଅଲେଖ ଅଲେଖ ମହିମା ଆମର ଲକ୍ଷ୍ୟ ରଖନ୍ତୁ ବିଦ୍ୱାନ ମଣ୍ଡଳୀ ଯେ କରୁଛନ୍ତି କର୍ମମାନ ପିତାମାତାଙ୍କ ବିଧାନ ବିଶ୍ୱରେ ଧର୍ମ ବୋଲି ଆଉ କିଛି ନାହିଁ ଧର୍ମ ହେଉଛି ଆଚାରେ ଲକ୍ଷ୍ମୀ ବିଚାରେ ପଣ୍ଡିତ ମା ମାନଙ୍କ ଠାରୁ ଧର୍ମ ଜାତ ଧର୍ମଟା ମା ମାନଙ୍କଠୁ ଜାତ ହେଇଛି ଅର୍ଥାତ୍ ସଂସାରେ ବିଭାଗ କଲା ଗୋଟିଏ ହେଲା ସନ୍ନ୍ୟାସ ଆଉ ଗୋଟିଏ ହେଲା ଗୃହସ୍ଥାଶ୍ରମ ତାହେଲେ ଗୃହସ୍ଥାଶ୍ରମରେ ଧର୍ମ ଆରମ୍ଭ ହେଇଛି ତାହେଲେ ସେଇଟା ହେଉଛି ଚାରିପାଦ ଧର୍ମ ଅର୍ଥ କାମ ମୁଖ୍ୟ ତେଣୁ ମା ମାନଙ୍କଠି ଧର୍ମ ଜାତ ହେଇଛି এইটা লিখিত ଅଛି ତେଣୁ ମାଠୁ ବୋଲି ଜ୍ଞାନ ନାହିଁ ମାଠୁ ବୋଲି ଧର୍ମ ନାହିଁ ମାଠୁ ବୋଲି କୌଣସି ବିଶ୍ୱରେ ଶକ୍ତି ନାହିଁ ଯେ ଧର୍ମ ଏଇଟା ନାମକରଣ କରି ଦିଆଯାଇଛି ଏଇଟା ହିନ୍ଦୁ ଧର୍ମ ଏଇଟା ଜୈନ ଧର୍ମ ଏଇଟା ବୌଦ୍ଧ ଧର୍ମ ଏଇଟା ଖ୍ରୀଷ୍ଟିଆନ ଧର୍ମ ଏଇଟା ଇସାଇ ଧର୍ମ ଏଇଟା ଏମିତି ଗୁଡ଼ାକ ଏଇଟା ନାମକରଣ ମନୁଷ୍ୟ କରିଛି କିନ୍ତୁ ପ୍ରକୃତ ଧର୍ମ ହେଉଛି ମା ଏବଂ ବାପା ତେଣୁ ସେଇ ପିତା ମାତାଙ୍କ ବିଧାନ କରୁଛନ୍ତି କର୍ମ ମାନ ପିତା ମାତାଙ୍କ ବିଧାନ ଉଦୟସ୍ତ ଦର୍ଶନ ହେବି ଚୌଷଠି ବନ୍ଧକୁ ବନ୍ଦନା ପାଦ ପଦ୍ମକୁ ଅଲେଖ ମହିମା ବନ୍ଧକୁ 112 ଥର ପବନ ବହି ଶରୀର ପଦ୍ମକଳ୍ପର 52 ପୃଷ୍ଠାରେ ଲେଖା ହେଇଛି ବନ୍ଧକୁ 112 ଥର ପବନ ବହି ଶରୀର ତାହେଲେ ଆମର ଏଇ ଗୋଟିଏ ବନ୍ଧରେ 112 ଥର ପବନ ହଉଛି ତେଣୁକରି 64 ବନ୍ଧ 64 ଗୋଟିଏ ବନ୍ଧରେ 112 ହେଲେ 64 ଗୁଣନ 112 କଲେ କେତେ ହେଉଛି 7168 ଥର ଆପଣ ମାନେ ତାକୁ ଗୁଣିତ କରି ଦେଖନ୍ତୁ ତାହେଲେ ଏଇଟା ହେଉଛି ପିତାଙ୍କ ବିଧାନ ତାହେଲେ ମାତାଙ୍କର ବିଧାନ ହେଉଛି 72 ଥର କାହିଁକି 64 ରୁ 8 ମିଶେଇ ଦେଲେ 64 କୁ 65 66 67 68 69 70 71 72 ତାହେଲେ 72 ସହିତ 112 ଗୁଣନ କଲେ 8064 ଥର ହେଉଛି 8064 ଥର ସହିତ ଆପଣଙ୍କର 7168 ଯୋଉ ଅଛି ତାକୁ ମିଶେଇ ଦେଲେ 15232 ଥର ହେଉଛି ମୁଁ ତ ହିସାବ କରି ନାହିଁ ତେଣୁ ଆପଣ ମାନେ ଗୁଣିତ କରି ଦେଖନ୍ତୁ ଏଇଟା ହେଉଛି କି ନାହିଁ ତାହେଲେ 2 ରାତି 24 ଘଣ୍ଟା 24 ଘଣ୍ଟାକୁ 1440 ମିନିଟ୍ 86000 2 ରାତି 24 ଘଣ୍ଟା 24 ଘଣ୍ଟାକୁ 1440 ମିନିଟ୍ ହେଲେ 86400 ସେକେଣ୍ଡ ଏତିକିରେ ଆମର ଶରୀରରେ 21000 ଥର ମାନେ ଏଇ ବାୟୁ ପରିଭ୍ରମଣ ହେଉଛି ସେଥିରୁ ଆମେ ଏଇ ପିତାମାତାଙ୍କ ବିଧାନ ଆଉ ମାତାଙ୍କ ବିଧାନ ମିଶେଇ ଦେଲେ ଯେତିକି ହେଉଛି ସେତିକି 21600 ରୁ କାଟିଦେଲେ ବାକି ଯୋଉଟା ରହୁଛି ସେ ହେଉଛନ୍ତି ପରମାତ୍ମା ପରବ୍ରହ୍ମ ଅଲେଖ ମହିମା ଯିଏକୁ ବ୍ରହ୍ମାଣ୍ଡ ସୃଷ୍ଟି ସର୍ଜନା କରିଛନ୍ତି ସେଇ ବିଶ୍ୱପିତା ପରମାତ୍ମା ପରବ୍ରହ୍ମଙ୍କର ଅଶେଷ କୃପାବଳରୁ ସମସ୍ତ ଜନଜଗତ କଲ୍ୟାଣ ଉଦ୍ଦେଶ୍ୟରେ ଏ ମହିମା ଧର୍ମରେ ସେ ଏମିତି ସୂତ୍ର କରିଦେଇଛନ୍ତି ଯୋଉଟା କି ଜୀବ ଉଦ୍ଧାର ପାଇବ ମାନେ ଆଉ ଜନ୍ମ ମୃତ୍ୟୁ ଚକ୍ରରେ ପଡ଼ିବ ନାହିଁ ଜୀବ ଉଦ୍ଧାର ହୋଇଯିବ ଯେବେ ଭବ ସଂସାରୁ
উপায় করি ভজ এবে শ্রী গুরু রে এবে শ্রী গুরু। এই ভবরূপক সংসার যদি କରିବାକୁ ইচ্ছা ଅଛି তাহলে ଏବେ ଶ୍ରୀଗୁରୁ ନାମକୁ ଭଜନ କର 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 ମାନେ ଶ୍ରୀଗୁରୁ ନାମକୁ ଭଜନ କରନ୍ତୁ। ମାନେ ଶ୍ରୀ ମାନେ ଶ୍ରେଷ୍ଠ, ଗୁ ମାନେ ଅନ୍ଧକାର, ରୁ ମାନେ ଉର୍ବର, ଯିଏ ଅନ୍ଧକାରରେ ପତିତ କରି ଉଦ୍ଧାର କରିଛି। ଏଇ କୁସଙ୍ଗ କୁପଥ କୁମାର୍ଗରୁ ଯିଏ ଆମକୁ ଫେରାଇ ଆଣି ସତ୍ସଙ୍ଗ ସତ୍ସଙ୍ଗ ସତ୍ପଥରେ ପଥିକ କରାଇଛନ୍ତି ସିଏ ହେଲେ ଗୁରୁ। ତେଣୁ ସେମାନଙ୍କ ଗୁରୁମାନଙ୍କର ମଧ୍ୟରେ ଶ୍ରେଷ୍ଠ ଗୁରୁ ଯିଏ ସେ ହେଲେ ଶ୍ରୀଗୁରୁ। ତେଣୁକରି ସେଇ ଶ୍ରୀଗୁରୁଙ୍କ ନାମ ଆମର ବୃନ୍ଦାବୃତ୍ତି ଅନ୍ୟ ନାହିଁ ରୋଜଗାର। ଯାହା ଚାହୁଁଥିଲେ ତାହା ମିଳୁଅଛି, ଖୋଲା ହୋଇଛି ଭଣ୍ଡାର। ତେଣୁ ଆମେ ତାକୁ ବନ୍ଦାବୃତ୍ତି କରିଛେ। ତେଣୁ ଆମର ଉପସ୍ଥିତ ଥିବା ସମସ୍ତ ପିତୃବର୍ଗ ମଣ୍ଡଳୀ ମାତୃବର୍ଗ ମଣ୍ଡଳୀ ସମସ୍ତଙ୍କୁ ମୁଁ ଅନୁରୋଧ କରୁଅଛି ଯେ ଏଇ ପ୍ରଭୁଙ୍କ ନାମକୁ ଭଜନ କରିବା ପାଇଁ ଏଇ ଭଜନରେ ଯେଉଁମାନେ ଉପସ୍ଥିତ ଅଛନ୍ତି ସମସ୍ତଙ୍କ ସର୍ବବିଧ ମଙ୍ଗଳ ସକାଶେ ପ୍ରଭୁଙ୍କ ନାମକୁ ବନ୍ଦାବୃତ୍ତି କରିବା ପାଇଁ ମୁଁ ଆପଣମାନଙ୍କୁ ଅନୁରୋଧ କରୁଛି, ଆପତ୍ତି କରୁଛି ଏବଂ आवेदन जो सोया वो खोया जो जगह वो पाया। माने जो चाली जाइए जो चला गया है उसको छोड़ दो, जो आने वाला है उसको आने दो, जो चल रहा है उसको चलने दो। ताहले एबे जोटा चलुची आगत वर्तमान भविष्य समस्त परित्याग करी वर्तमान सहित संलग्न करी जदि पिंड अच्छी ताहले ब्रह्मांड अच्छी, जदि जीव अच्छी ताहले ए जीव जदि बंची ताहले माता भाई बंधु सोदर कुटुंब समस्त अछंती, जदि ए जीव चली जीव ताहले समस्त शून्य हो जीव। तेणु जो चला गया उसको छोड़ दो। वर्तमान जे माने जे माने अछंती जहां परिवार संलग्न रे अछंती माने गृह आरंभी रुही मेले नपसी रहिबनी रे। ताहे एटा माने कलिकतरा कीटप जेमिति अछि आपण माने देखिथिबे जे सेटा पानी रे रहिथिले पानी लागे नाही, कादुआ भीतर बाहरिले कादुआ लागी न थाए, पानी भीतर थिले से पानी रे बाहरी न पारे। तेनु कादुआ एवं पानी जो ताकू ताकू लागे नाही से होछि कलिकतरा कीटप। अर्थात आपण माने सेटा भक्त मानकु बुझेइ छथि। भगत अंगदी प्रभु मोरानो जीव रूपे करिबि दे, श्री गुरु चरणे शिष्य भजु थाई, श्री गुरु शिष्य गुरु भजे, गुरु ब्रह्म महिमा लेख महिमा। हे मोर आदर्श मातृवर्ग मंडली पितृवर्ग मंडली आपण मान जीवन धन्य साधु संग कले पूर्व पातक हरे परचे होई पारिले अण आगे। आज यही 5 मिनिट हो 2 मिनिट हो आधा घंटा हो 20 मिनिट हो जहां भी हो आपण मान को सत्संग हेछि मु निष्ठार सहित आपण मान घोषणा करूछि सत्य सत्य त्रिवार सत्य पृथ्वी आप तेज वायु आकाश ग्रह नक्षत्र उद्धव 10 दिगपाल 33 कोटी देवता समस्त उपस्थिति रे सत्य रे आमे जदि गुरु आज्ञा परिभ्रमण करूछि जीवन जन वर्षण अहिंसा परम धर्म प्रचार करी चली सत्य रे जेति नारी जाति मोर मां आर जेति पुरुष जाति मोर बापा बोली मु मने करे ताहले आपन सत्य उच्चारण करूछि। आज ही आपनकर एई सत्संगर फल विष्णु खाता रे 5 गुण हे लेखा हेबो हे गला हे जेछि। सच्चिदानंद परब्रह्म महिमा बोले।